ངས་ཚང་མའི་སང་སྔོན་ལ་བཀྲ་ཤིས་བདེ་ལེགས་ཞུ་ཡིན། སྐྱབས་རྗེ་ཁྲིག་སེ་རིན་པོ་ཆེ་སྐུ་མདུན་གཙོས་པའི་ང་ཏང་ལ་དྭགས་སི་ཡོད་དེ་མེད་དེ་དབུ་སྐྱོང་ཀ་ཐུབ་བསྟན་ཀ་ཚེ་རིང་ཀ་རིག་འཛིན་ཇོ་ར་སྐུ་མདུན་ཀུན་ལ་ཁོང་ཀུན་ནས་ལ་དྭགས་སི་ཅི་ས་གང་ཐོག་གི་ཐུགས་བརྩེ་བསྣམས་ཏེ་ཚ་ན་བསྣམས་ཏེ་ལ་དྭགས་སི་མི་མང་ལ་ཁོང་ངི་ཞུ་བ་ཞིག་ཕུལ་ལ་མཛད། པྲེས་ཀོན་ཕ་རེན་སི་ཞིག་བརྒྱུད་དེ་དེ་བོའི་ཕི་ཡ་བྷ་ར་ཏི་ཡ་ཇ་ན་ཏཱ་པར་ཊི་ཕྱོགས་ནས་ངས་སི་ཊེཊ་པྲེ་སི་ཌེན་ཊི་ཚུལ་ལ་བཀྲ་ཤིས་བདེ་ལེགས་ཞུ་ཅེས་ཡིན། ཁོང་ངི་ཨི་ཐུགས་བརྩེ་བོ་བསྣམས་ཅེས་ལ། ཡང་བྷ་ར་ཏི་ཡ་ཇ་ན་ཏཱ་པར་ཊི་ཕྱོགས་ནས་གོ་མ་ནེ་ཕར་ལ་ལ་དྭགས་ལ་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་ཕི་ཡ་ང་ཞའི་བརྩོན་འགྲུས་སྐྱོན་གནང་ཡིན། འདིར་ཡང་ང་ཞ་དེ་ན་སྤེ་ར་ཀ་ནས་ཏེ་ཡིན། དེ་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་པོ་ཅ་སིགས་ཤེ་ཌུལ་ལི་ཤེབ་ན་ཐོབ་པ་ཏོ། 371ནི་ཤེབ་ན་ཐོབ་པ་ཏོ། ཌོ་མི་སའིལ་ལོ་ཤེབ་ན་ཐོབ་པ་ཏོ། ང་ཏང་ང་དགོས་འདོམས་ཅན་པོ་ས་གཞི་སྲུང་སྐྱོབ། ཚེ་ཕི་ཏེ་ལས་སྣེ་སྲུང་སྐྱོབ། རིག་གཞུང་གི་སྲུང་སྐྱོབ། ཁོར་ཡུག་གི་སྲུང་སྐྱོབ། དེ་བོའི་ཀ་ང་ཞ་སྔ་ནེ་ཕར་ལ་ནས་ཏེ་ཡིན། འདིར་ཡང་རུ་ལིང་པར་ཊི་ཚུལ་ལ་ཡང་ལ་དྭགས་སི་ནང་ང་ལར་ཇེསྚ་པར་ཊི་ཚུལ་ལ་ང་ཞ་དེ་བོའི་ཀ་ལས་སྐྱོན་གནང་ཡིན་ལེ། དེ་ནས་ང་ཏང་ཨི་ཟུག་སྔན་ལ་དེ་ནས་སི་ཊ་ཌི་ཊུར་ཞིག་སོང་། ཀ་བོའི་ནང་ཁོ་བ་ CEC ནང་ MPs གུན་ནས་མེ་མོ་རེན་ཌམ་ཀོ་པི་ཞིག་ང་ཏང་ཡུ་ནི་ཡན་གོ་བར་མེན་ཊ་ལ་བཏང་ས་ལ་ཀ་བོའི་ནང་ང་ཏང་མེན་ཤན་སི་དཱ་སིགས་ཤེ་ཌུལ་ཅོས་སོང་། ད་རི་གཞུང་ཞིག་ང་ཏང་སིགས་ཤེ་ཌུལ་མ་ཟེར་ར་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་ཅིག་པོ་ཟེར་ཤེས་རི་ཟན་པོ་ཞིག་ལུས་ཏེ་ནོག། ངས་དེ་བོ་བསམ་མ་རག། ཉེ་ཞ་ཚང་མ་ཞིབ་གསལ་ཐུགས་རྒྱུས་ཡོད། ངས་ཙ་པིག་ཞིག་ཡིད་དུ་སྐུལ་ན་གོ་མ་ནེ་ཕར་ལ་ལ་དྭགས་ལ་ཡུ་ཊི་ཐོབ་སེ་སྟིང་ནེ་སིགས་ཤེ་ཌུལ་གཏོང་མོལ་ཏེ་ཚང་མའི་སང་མེ་མོ་རེན་ཌམ་དང་པོ་བཏང་མཁན་ང་རང་ཡིན། ང་འདིར་ཡང་དེ་སྤེ་ར་ཀ་ནས་ཏེ་ཡིན་ལེ། ཨར་ཇུན་མུན་ཌ་སྐུ་མདུན་ཊྲའི་བལ་མི་ནིས་ཊར་ལེ་ཡ་ཁྱོངས་ཏེ་ཁོང་བརྒྱུད་དེ་རྒྱ་གར་གཞུང་ང་སྙན་ཞུ་ཕུལ་པིན། ཡང་དེ་ཟ་ནེ་ང་ཏང་དེ་བོའང་རྒྱུས་ཡོད་པིན། སིགས་ཤེ་ཌུལ་ཁ་ཏང་ང་ཟེར་ར་ཏང་ཡང་དེ་བས་ན་ཕན་ཐོགས་ཡང་ལ་དྭགས་ལ་མང་པོ་ཡོད་དེ་ནོག། ཡང་མཉམ་པོ་མཉམ་པོ་ཀས་ཊ་མ་རི་ལོ་མང་པོ་ཞིག་ང་ཏང་པི་རི་ཛརབ་ཅོ་དགོས་ས་ནོག། ཊྲའི་བལ་ལོ་མང་པོ་ཞིག་པི་རི་ཛརབ་ཅོ་དགོས་ས་ནོག། མཁས་པ་ཁ་ཅིག་གི་དེ་བོའང་མོལ་ལ་ནོག། Tribal law is suicidal ཞུས་ཏེ། ལེ་ཀིན་དེ་ཙོགས་སྤེ་ར་མ་མང་པོ་ཞིག་ཡོང་བ་ཅིག་ནང་ངས་དེ་ཟ་ནེ་ཉེ་ཞ་ཐུགས་རྒྱུས་ཡོད། ང་ཏང་ལ་དྭགས་དཔལ་རྔམ་དུས་སྟོན་རྩིས་ཟ་ན་དེ་ཀ་སྤི་ཆ་ཅོ་ཟ་ནེ་ངས་དེ་ཟ་ནེ་ཞུས་པིན། དེ་ཟ་ནེ་ཀ་ཐུབ་བསྟན་ན་ང་ཏང་ངས་མ་གཟེངས་རྟགས་ཆེན་མོ་ཕུལ་ཏེ་པིན། དཔལ་རྔམ་དུས་ཆེན་ནི་ན་ཡུ་ཊི་ཡབ་ཆེན་ཞུས་ཏེ། དེ་ཟ་ནེ་ངས་ཞུས་པིན། ཅི་ཤེས་ཅི་ཤེས་ཁ་ཏང་ང་སིགས་ཤེ་ཌུལ་ཟེར་ར་ན་ཅ་ལག་ཁ་ཅིག་དེ་བོ་ནང་མཉམ་པོ་གནོད་སྐྱེལ་ལའང་འགྲངས་ཏེ་མི་ཡོང་ཧེ་ཞུ་མཁན་ཙམ་ཞིག་ང་ཞ་ཧ་གོ། ང་ཞའི་རྫུན་མ་ནེ་མེད་ད་སྐྱོན་མ་ནེ་མེད་ད་ལ་དྭགས་སི་མི་མང་ལ་ཧ་གོ་བཏང་ཅེས་སི་ང་ཞའི་བརྩོན་འགྲུས་ཅོས་པིན། ཡང་མི་མང་པོས་དེ་སྤེ་ར་བོའི་ཀ་ཉན་ཏག་ཡང་བཏངས། དེ་ལྟེ་ནེ་ཉེ་ཞ་ཐུགས་རྒྱུས་ཡོད། ཟུར་རི་ཚོགས་པ་གུན་ནི་འགོ་ཁྲིད་དེ་ཡང་ང་ཏང་ངི་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ལེ་འགོ་ཁྲིད་དེ་ང་ཏང་ཊིམ་མང་པོ་ཞིག་ང་ཏང་ནོརཐ་ཨིསྚ་གུན་ནི་ན་ཀ་བོའི་ནང་ན་སིགས་ཤེ་ཌུལ་ཡོད། ཀ་གུན་ནི་ན་ཕིཕཐ་ཤེ་ཌུལ་ཡོད། དེ་ཚང་མའི་ནང་སི་ཊ་ཌི་ཊུར་ལ་ཊིམ་སོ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 ་སྐྱོད་ཙ་ལེ། ཡང་དེ་ཊིམ་ཚང་མས་རང་རང་རི་པོརྚ་གུན་བསྣམས་ཏེ་སྐྱོད་དེ་ཀའུན་སིལ་ལི་གང་ས་ལ་མཛད། ཡང་ང་ཏང་ལ་དྭགས་སི་ཚོགས་པ་ཚང་མའི་ནང་ནེ་ཚོགས་པ་ཆེ་ཤོས་ལ་དྭགས་ནང་པའི་ཚོགས་འདུ་སི་ནང་ངང་ཁོང་ངི་དེ་རི་པོརྚ་གུན་སབ་མིཊ་མཛད་ལེ། དེ་སྟིང་ནེ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ཁོ་རང་ཨེག་སར་སའིཛ་མང་པོ་མཛད་ཀྱག། ང་ཏང་ལ་དྭགས་ནང་པའི་ཚོགས་འདུ་སི་འགོ་ཁྲིད་དེ་ཚོགས་པ་གུན་ནི་ཁོ་རང་ཨེག་སར་སའིཛ་མང་པོ་མཛད་ཀྱག། དེ་རི་པོརྚ་གུན་ནི་ཀ། དེ་ནང་ནང་དམིགས་བསལ་དུ་ངས་ལ་དྭགས་ནང་པའི་ཚོགས་འདུ་ལ་ཐུགས་རྗེ་ཆེ་ཞུ་ཅེས་ཡིན། ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་དེ་རི་པོརྚ་གུན་ཙམ་ཞིག་ང་ཏང་ངི་མི་གུན་ལ་ཧ་གོ། དེ་ཧ་གོ་མཁན་གུན་ཏུས་སེ་ཁྱོངས་ཏེ་སུ་པྲིམ་ཀོརྚ་ཊི་ལོ་ཡར་ཚག་པ་ཁོང་ངི་ཨིན་ཝའིཊ་ཅོས་ཏེ་དེ་བོའི་ནང་ཌིས་ཀ་ཤན་ནང་ཌི་ལི་བ་རེཊ་མ་ཌེབཐ་རྒྱལ་ལ་འགྲུལ་ལེ། སོང་པ་རང་སྐྱོང་ཚོགས་པ་ནང་ལ་དྭགས་ནང་པའི་ཚོགས་འདུ་གཉིས་ཀའི་ཕྱོགས་ནེ་ང་ཏང་དེ་ཐག་གཅོད་པོ་ནེན་སིགས་ཤེ་ཌུལ་ཟེར་ར་ན་ང་ཏང་ང་ཏན་ཏན་ཅིག་ཕན་ནེ་ན་ཧེ་དེ་བོའི་ཀ་ཐེ་ཚོམ་འདུག། དེ་སང་སིགས་ཤེ་ཌུལ་ལི་ན་ཅི་ཡོད་ཀ་ནེ་ཅ་ལག་པོ་ཚང་ཀ་ང་ཏང་ང་ཕན་ཐོགས་པོ་དགོས་ཤེས་འདུག། གནོད་སྐྱེལ་པོ་དགོས་ཤེས་མི་རུག་མོལ་ཏེ་ཀོན་སི་ཊི་ཊུ་ཤ་ནལ་སེཕ་གཱརྜ་མོལ་དགོས་སེན་ཟེར་ཏེ་ལ་དྭགས་ནང་པའི་ཚོགས་འདུ་སི་དབུ་ཁྲིད་དེ་ནང་ཁུག་ག་ཆོས་ཚོགས་ཚང་མ་ཧྲི་དེ་སྡེ་ཚང་མ་དེ་རིང་ངེ་ཞ་ལ་དྭགས་ནང་པའི་ཚོགས་འདུ་སི་ནང་ཁུག་ག་གཟིགས་ས་མཛད་ན་མི་ནིཊས་ཨོཕ་མི་ཊིང་ཡོད་དེ་ནོག། རེ་ཛོ་ལུ་ཤན་དེ་བོའི་ནང་པཱས་ཅོས་ཡོད་དེ་ནོག། དེ་བོའི་ཀ་ཆོས་ཚོགས་ཚང་མས་སའིན་བཏང་སྟེ་ཡོད་དེ་ནོག། རང་སྐྱོང་ཚོགས་པའི་འཐུས་མི་གུན་ནི་སའིན་བཏང་སྟེ་ཡོད་དེ་ནོག། ཧྲི་དེ་སྡེ་ཚང་མས་སའིན་བཏང་སྟེ་ཡོད་དེ་ནོག་ལེ། སོང་པ་ཚང་མ་བློ་མཐུན་ཆ་ཀ་ནེ་ཀོན་སི་ཊི་ཊུ་ཤ་ནལ་སེཕ་གཱརྜ་པོའི་ཀ་ང་ཞ་དེ་རིང་ཡང་ནས་ཏེ་ཡིན་ལེ། ངས་དེ་བོའང་ཞུ་ཡིན། མི་གཅིག་གཅིག་གི་ཨོ་པི་ནི་ཡན་ནི་ཀ་ལ་དྭགས་འགྲུལ་ཅེས་མ་ནོག། ལ་དྭགས་པའི་ཨོ་པི་ནི་ཡན་ནི་ཀ་མི་གཅིག་གཅིག་འགྲུལ་ཉན་ཅེས་ཡིན་ནོག། སྐྱོད་པ་ང་ཞའི་ཕྱོགས་ནེ་ཀོན་སི་ཊི་ཊུ་ཤ་ནལ་སེཕ་གཱརྜ་ཀ་ཟུག་ཤེབ་ཅིག་གི་ནང་ཡོང་ངད་ནང་ང་ཞའི་དེ་བོ་ཝེལ་ཀམ་ཅོ་ཅེས་ཡིན་ལེ། So in that case, དེ་ནེ་ང་ཏང་དག་ས་ང་ཏང་ཝེ་ཊ་རན་ལི་ཌརས་གུན་ནི་སིགས་ཤེ་ཌུལ་ལི་ཌི་མཱནྜ་བོ་སི་ཊྲེཊ་ཕོར་ཝར་ཌ་ལི་སིགས་ཤེ་ཌུལ་ཟེར་ཏོ། ད་དེ་བོ་ཀ་ཉེ་རང་ཨ་གེནསྚ་ཨ་སོགས་ཏེ་ཁུག་ཞིག་ལ་ཅེས་ཉེ་རང་ཀོན་སི་ཊི་ཊུ་ཤ་ནལ་ ངས་དེ་བོ་ཨ་གེནསྚ་ཞུ་ཅེས་མན། ཅི་ཞུ་ན་ཁོང་དེ་རིང་ཚག་པ་ལ་དྭགས་ལ་ཞབས་ཕྱི་ཞུས་ཏེ་ནོག། ལ་དྭགས་སི་ཡུ་ཊི་ཁྱོང་ཅེས་སི་ནང་ཁོང་འབད་བརྩོན་མང་པོ་མཛད་དེ་ནོག། ཡང་ཨི་ལི་ཌར་ཞིག་མན་པའང་ད་རུང་ང་ཏང་ལི་ཌར་མང་པོ་ཡོད། སྐྱབས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་ཨེགས་མི་ནིས་ཊར་བཞུགས་ཏེ་ཡོད། པིན་ཀྲུན་སཱབ་ང་ཏང་ཨེགས་མི་ནིས་ཊར་བཞུགས་ཏེ་ཡོད། ཀ་ཚེ་བརྟན་རྣམ་རྒྱལ་ལེ་ཨེགས་མི་ནིས་ཊར་བཞུགས་ཏེ་ཡོད། ཡ་དེ་ཙོགས་མ་དབུ་སྐྱོང་མང་པོ་ཡི་བའི་ནང་ང་ཕྱག་ལས་མཛད་དེ་ཡོད། ངས་དེ་བོ་བསམ་ཅེས་རག། ཚང་མ་པླེཊ་ཕོམ་གཅིག་གཅིག་གི་ཀ་སྐྱོད་དེ་ཡ་འདི་ཞག་ཀོན་སི་ཊི་ཊུ་ཤ་ནལ་སེཕ་གཱརྜ་ཟེར་མཁན་བོ་དེ་ནེ་ཨི་ཨེག་སར་སའིཛ་ང་ཏང་ལོ་གཅིག་ཅོ་མཁན་བོའི་ནང་ང་གལ་ཏེ་ནོར་འཁྲུལ་སོང་སྟེ་ཡོད་ན་ང་ཞ་ཀའིན་ལི་གའིཌ་མཛད། ང་ཞ་ཉེ་ཞའི་ལམ་སྟོན་ནི་ཀ་འགྲུལ་ཅེས་ཡིན། ཏེ་ནང་ནང་ཀ་ཐུབ་བསྟན་ནང་ཀ་ཚེ་རིང་རྡོ་རྗེ་སྐུ་མདུན་ང་ཞའི་ཡོད་དེ་མེད་དེ་དེ་རིང་གོ་ཏི་བི་སྐྱེ་སྲུང་ང་ནོག། ནམ་ཁོང་ངི་ནེ་བོད་པེ་ཞག་ག་ང་ཞ་ཆ་ཅེས་ཡིན་ནོག། ཡིན་ན་ང་ཞ་ཏེ་བོ་སྐྱོ་མོ་སོང་། ད་ངའི་པྲེས་ཀོན་ཕ་རེན་སི་པེ་ནང་ང་ཀོང་རེས་སི་ཊེ་རི་ཊོ་རི་ཡལ་པྲེ་སི་ཌེན་ཊ་ཁོང་ངི་ཁྲིད་ད་མཛད། བྷ་ར་ཏི་ཡ་ཇ་ན་ཏ་པར་ཊི་ཡ་ཁོང་ངི་ཁྲོ་ཞིག་མ་སལ། ཡ་ང་ཞ་གོ་མི་ཆོད་ཅིག་ཐོང་པེ་ན་ཡ་ང་ཞ་ཁྲིད་ཅེས་པོ་ལྡེ་མོ་ཞིག་མ་ཚོར་པེ་ན་ཡ་ཡོང་ཅེས་ཅན་ནི་ཨི་ལེག་ཤན་ལ་ལྟས་སེ་ང་ཞ་ཁྲིད་ཅེས་པོ་སོ་སོའི་ཚོར་པེན་ཏེ་བོ་ང་ཞ་ཞུ་མི་ཤེས། ཡིན་ནའང་ང་ཞ་བོད་བཏང་སྤེ་ན་ང་ཞ་ཁོང་ངི་དགེ་ཕྲུག་ཡིན་ནོག། ང་ཞ་ཁོང་ངི་སློབ་མ་ཡིན་ནོག། ནམ་ཡིན་ནའང་ཞབས་ཕྱི་ཞུ་བ་མཇལ་ཅེས་ཡིན་ནོག། ཡིན་ནའང་མདང་མི་བོད་ཅེས་པེ་ཀ་ང་ཞ་བདེན་པའི་ཕངས་པོ་སོང་། མདང་ཏེ་བེ་ན་ང་པར་ཊི་ཅིག་ཅིག་གི་པྲེ་སི་ཌེན་ཊ་ཁྲིད་དེ་པར་ཊི་ཅིག་ཅིག་གི་པྲེ་སི་ཌེན་ཊ་མ་ཁྲིད་དེ་འགྲུལ་ཅེས་པེ་ཀ་ངས་བསམ་པེ་ན་ང་བདེན་པའི་ཕངས་པོ་སོང་། ཅི་ཞུ་ན་ལ་དྭགས་ལ་དེ་རིང་ཡུ་ནི་ཡན་ཊེ་རི་ཊོ་རི་ཚད་བཏང་སྟེ་ཡོད་ན་བྷ་ར་ཏི་ཡ་ཇ་ན་ཏ་པར་ཊི་བཏང་སྟེ་ནོག། ཐོ་རེ་སིགས་ཤེ་ཌུལ་བཏང་ང་ཏོ། 371 བཏང་ང་ཏོ། ཌོ་མི་སའིལ་ལོ་བཏང་ང་ཏོ། ཀ་ཟུག་ཀོན་སི་ཊི་ཊུ་ཤ་ནལ་པྲོ་ཊེག་ཤན་ཅིག་བཏང་ང་ནང་དེ་རིང་བཏང་ཉན་ཅེས་སི་ཁྱུད་ནུས་པ་གུན་བྷ་ར་ཏི་ཡ་ཇ་ན་ཏ་པར་ཊི་ལ་ག་མ་ནེ་ཀོང་རེས་པར་ཊི་པྲེ་སི་ཌེན་ཊ་ཁྲིད་དེ་བཏང་ཉན་ཅེས་མེད་དེ་ནོག། ཏེ་བོ་ལ་དྭགས་པ་ཚང་མ་གསལ་པོ་ཧ་གོ་ནོག། ཏེ་ནེ་ཏེ་བོ་ཨི་ཙོགས་སེ་གནས་སྟངས་གནས་ལུགས་ཤིག་ཡིན་ན་ངས་ཁོང་ངི་མོལ་ཁན་ནི་སྤེ་ར་བོ་ངས་རྒྱབ་འགལ་ཅོས་ཏེ་མ་ནེ་མན། ངས་རྒྱབ་འགལ་ཅོ་ཅེས་སང་མན། ཁོང་ངི་ལྟ་བ་བོའང་མཁས་པའི་ལྟ་བ་ནོག། ཉམས་མྱོང་ཡོད་ཁན་ནི་ལྟ་བ་ནོག། ང་ཞའི་མ་ཝེལ་ཀམ་ཅོ། ཉམ་པོ་ཉམ་པོ་ང་ཞའི་ཏེ་ཨེ་པྲེ་ཧེན་ཤན་བོའང་བོར་རད། དེ་རིང་ཨི་ལེག་ཤན་ལེབ་ཀྱི་མ་ལ་ཀོང་རེས་སི་ཊེཊ་པྲེ་སི་ཌེན་ཊ་ཁྲིད་དེ་འགྲུལ་ཏེ་པྲེས་ཀོན་ཕ་རེན་སི་སལ། ཡང་པྲེས་ཀོན་ཕ་རེན་སི་ཕེད་པོ་ཉེ་ཞའི་གཟིགས་ས་མཛད་ད་ན་ཀོང་རེས་པར་ཊི་པར་ཅར་མཛད་དེ་བེ་ན་ང་ཉམ་ང་ཞ་བྷ་ར་ཏི་ཡ་ཇ་ན་ཏ་པར་ཊི་རྒྱ་གར་རི་པར་ཊི་ཆེ་ཤོས་ཤིག་ཡང་ནོག། ལ་དྭགས་སི་ན་དེ་རིང་མ་བུ་མིང་པར་ཊི་ཆེན་མོ་ཞིག་ཡང་ནོག། ཡང་རང་སྐྱོང་ཚོགས་པའི་ནང་ཡོང་ཅེས་ཅན་ནི་ནང་ང་སིཊ་20་གི་ཀ་ས་རུག་ནན་ཅེས་ཅན་ནི་པར་ཊི་ཞིག་ཡིན་ནོག། དེ་རིང་ཨི་པར་ཊི་བོ་ཡུ་ཊི་བཏང་ང་ཉན་ན་ལ་དྭགས་ལ་སེབ་གཱརཌ་ཅི་ཡ་བཏང་མི་ཉན། ང་ཞའི་བྷ་ར་ཏི་ཡ་ཇ་ན་ཏ་པར་ཊི་དབུ་སྐྱོང་ན་རེན་དར་མོ་དི་ཀ་ང་ཞ་བློ་ཁེལ་ཡོད། ཨ་མིད་ཤ་སྐུ་མདུན་ཀ་ང་ཞ་བློ་ཁེལ་ཡོད། ཀ་ཟུག་ང་ཏང་ཤེབ་ཅིག་ཤ་ཀེལ་ཅིག་ཡིན་ན་སལ་ལད་ནང་ལ་དྭགས་སི་ས་གཞི་སྲུང་སྐྱོབ། ལ་དྭགས་སི་ཚེ་ཕི་ཏེ་ལས་སྣེ་སྲུང་སྐྱོབ། ལ་དྭགས་སི་ཁོར་ཡུག་སི་སྲུང་སྐྱོབ། ཡང་ལ་དྭགས་སི་ལམ་ལུགས་སྲོལ་རིག་གཞུང་བཟང་པོའི་སྲུང་སྐྱོབ་ཏེ་བོ་ཁྱོངས་སེ་བཏང་ཅེས་ང་ཞའི་ཚ་ན་ནོག། ཏེ་བོ་ང་ཞའི་མི་མང་ལ་བར་བར་བློ་ཁེལ་ཕུད་དེ་ནོག། དེ་རིང་ང་ཞའི་ལྡབས་ཏེ་ཡང་ཞུ་ཡོད། ཡང་ཨིན་ན་བའི་ཕྱོགས་ལ་ཉེ་ཞའི་གཟིགས་སེན་ཡོང་ཅེས་ཅན་ནི་ཨིན་ན་ཞག་མ་ཁ་ཅིག་གི་ནང་ཁུག་ག་ལ་དྭགས་བྷ་ར་ཏི་ཡ་ཇ་ན་ཏ་པར་ཊི་འགོ་ཁྲིད་དེ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཀྱི་སི་པེ་ཤལ་སེ་ཤན་བོ་དེན། ཡང་ཏེ་བའི་ནང་ང་ཨི་བའི་ཕེ་ཝར་ལ་ང་ཞའི་རེ་ཟོ་ལུ་ཤན་ནང་པཱས་ཅོ་ཨིན། ཡང་ཏེ་རེ་ཟོ་ལུ་ཤན་བོ་བརྒྱུད་དེ་གོ་ཝར་མེནཊ་ཨོཕ་ཨིན་ཌི་ཡ་ང་ཞའི་མང་ང་པྲེས་ཅོ་ཨིན། ང་ཞའི་མང་ང་རི་ཀུ་ཨེསཊ་ཅོ་ཨིན། ང་ཞའི་མང་ང་ཨིན་སིསཊ་ཅོ་ཨིན་ཀི་ང་ཞའི་ཀོན་སི་ཊི་ཊུ་ཤ་ནལ་པྲོ་ཊེག་ཤན་བོ་མ་མགྱོགས་པ་ནང་དགོས་ཤེས་ཡོད་ཞུས་ཏེ་ང་ཞའི་ཏེ་བོ་ཞུ་བ་ཕུལ་ཅེས་ཨིན། ཡང་ཏེ་བའི་ཀ་བྷ་ར་ཏི་ཡ་ཇ་ན་ཏ་པར་ཊི་མ་བརྟན་པོ་ནང་ཉམ་པོ་ང་ཞ་གནས་ཏེ་ཡོད་ལེ། དག་ས་ཉེ་རང་མོ་ལ་ལ་ཀོང་རེས་སི་པྲེ་སི་ཌེནཊ་བོ་དེ་འདུག། ང་ཏང་བི་ཇེ་པི་བོ་དེ་མ་ཉེ་ཞའི་སྐད་སྲུང་ཨ་ནོ་བོ་ཏི་པི་ཏེ་ཀ་བཞུགས་ཏེ་དང་ཁོང་ལས་ཅི་མ། ཏན་ཏན་ལ་ཨིན་ནོག། ང་ཞའི་ཁོང་ང་ཞའི་དབུ་སྐྱོང་མན་མ་ནེ་ཞུ་ཅེས་མ་ནོག། ཨིན་ནའང་ག་ལེ་ཁོང་རང་ངོས་ནེ་དང་སི་ཊེཊ་མེནཊ་ནི་ཀ་ཉེ་ཞའི་གཟིགས་ཏེ་ནོག། ཁོང་ཏེ་བོ་མོལ་ཏེ་ནོག། ང་ཞ་དེ་རིང་པར་ཊི་ནང་ཉམ་པོ་མེད་མོལ་ཏེ་ནོག། རིག་འཛིན་ཇོ་ར་ས་བེ་ཏེ་བོ་མོལ་ཏེ་ནོག། ང་པར་ཊི་ནང་ཉམ་པོ་ཡོད་མོལ་ཏེ་ནོག། དེ་རིང་པར་ཊི་ནང་ཡོད་ཁན་ཅིག་ཁྲིད་ད་ན་ངས་ཏེ་བོ་བསམ་ཅེས་རག། བྷ་ར་ཏི་ཡ་ཇ་ན་ཏ་པར་ཊི་གཅིག་པོ་ཅི་ནང་མེད་ཅོ་ཨིན། ཨམ་ཨདམི་པར་ཊི་ཡང་ཁྲིད་ད་མ་མཛད་དོ་ག་ལེ། བཊ་ད་མི་ཊིང་ཨེ་སང་མི་ཊིང་ཁ་ཅིག་ཌེ་ལི་བ་རེ་ཤན་ཁ་ཅིག་སོང་ལོ་ཀ་བའི་ནང་ཁུག་ག་བི་ཇེ་པི་ཡང་ཨིན་ཀླུཌ་ཡོད་པིན་ཟེར་ཁན་བོ་ལ་ལེ། ངས་ཏེ་བོ་ཞུ་ཨིན། ངས་ཏེ་བོ་ཞུ་ཨིན། ཏན་ཏན་ཨིན་ནོག། མི་ཊིང་རའུནཌ་ཁ་ཅིག་སོང་སྟེ་ཨིན་པིན། མི་ཊིང་ཅིག་ཅིག་གི་ནང་ངས་ཌིས་ཊྲིཀ་པྲེ་སི་ཌེནཊ་རྡོ་རྗེ་དབང་ཕྱུག་སབ་ཐུག་སྟེ་ཨིན་པིན། ཏེ་བོ་ང་ཏང་ཁྲིག་སེ་ཀ་ང་ཏང་མི་ཊིང་སོང་སྟེ་ཨིན་པིན། ཏེ་སྟིང་ནེ་མི་ཊིང་ཅིག་ཅིག་གི་ནང་ང་རང་ཐུག་སྟེ་ཨིན་པིན། ཏེ་མི་ཊིང་བེ་ན་སྐྱབས་རྗེ་ཁྲིག་སེ་རིན་པོ་ཆེ་སྐུ་མདུན་བཞུགས་སེ་ཡོད། ཀ་ཐུབ་བསྟན་ཚེ་དབང་བཞུགས་སེ་ཡོད། ཀ་ཚེ་རིང་རྡོ་རྗེ་བཞུགས་སེ་ཡོད། ཀ་རིག་འཛིན་ཇོ་ར་ཏེ་མི་ཊིང་བེ་ན་མ་སྐྱོད། ཁོང་ངི་ལོན་ཀ་ལ་མཛད་དེ་འདུག། ཅི་ཟེར་ན་མི་ཊིང་ངི་ཨེ་ཇེན་ཌ་བོ་ཏེ་ཟ་ནེ་ཏེ་བོ་འདུག་པིན། ནང་པའི་ཚོགས་འདུ་པོ་ཀ་ཟུག་གི་ཤེད་ཅན་ཅོ་ཨིན་ཟེར་ཁན་བོ་སྐྱབས་རྗེ་ཁྲིག་སེ་རིན་པོ་ཆེ་སྐུ་མདུན་ནེ་མ་ལྟ་བ་ཟབ་མོ་འདུག། མ་བཟང་པོ་འདུག། ང་ཏང་ཏེ་བོ་ནང་པ་གཅིག་པོའི་ཕི་མན་ལ་དྭགས་སྤྱི་ཡོངས་སི་ཕི་ཡ་ང་ཏང་ནང་པའི་ཚོགས་འདུ་པོ་ཀ་ཟུག་གི་ཤེད་ཅན་ཅོ་ཨིན་མོལ་ཁན་བོ་སྐྱབས་རྗེ་ཁྲིག་སེ་རིན་པོ་ཆེ་སྐུ་མདུན་ནེ་ཐུགས་འདོད་འདུག། ཀ་རིག་འཛིན་ཇོ་ར་ས་བེ་ཏེ་ལོན་བོ་གལ་ཏེ་སལ་ཏེ་འདུག། ཀ་ཚེ་རིང་རྡོ་རྗེ་ནང་ཉམ་པོ་ཁོང་ཏེ་བོ་མོལ་ལ་མཛད་འདུག། སིགས་ཤེ་ཌུལ་ལི་སྤེ་ར་མ་བཏང་ན་ང་ཡོངས་ཏེ་ཕན་ཅེས་མི་རག། ང་ཡོང་བ་མེད་མོལ་ཁན་བོ་ཀ་རིག་འཛིན་ཇོ་རེ་མ་ལག་མོ་ལོན་ཀ་ལ་མཛད་དེ་འདུག། ངས་ཏེ་བོ་ཞུས་པིན། སིགས་ཤེ་ཌུལ་ལི་སྤེ་ར་བཏང་ང་ལ་ནང་པའི་ཚོགས་འདུ་པོ་ངེ་ཞའི་ཀོལ་ཨིན་བསམ་མ་ན་ག་ལད་ཆ་ཅེས་ཨིན་ནོག། ངས་ལག་མོ་ཞུས་པིན། ནང་པའི་ཚོགས་འདུ་པོ་ཧྲན་ཏེ་ཅོས་ཏེ་ཟླ་གཉིས་གསུམ་ངེ་ཞའི་ཌིས་ཀ་ཤན་ཌི་ལི་བ་རེཊ་མཛད་དེ་སིགས་ཤེ་ཌུལ་ཟེར་དགོས་ཤེས་འདུག་མོལ་ལད་ན་ང་ངེ་ཞ་ཉམ་པོ་ཨིན་མོལ་པིན། པོ་ལི་ཊི་ཀལ་ཨེ་ཇེན་ཌ་ཞིག་གི་ཕི་ཡ་ནང་པའི་ཚོགས་འདུ་ངེ་ཞའི་ཧྲུལ་ཨིན་ཟེར་རད་ན་ཏེ་བོ་ཐག་བཅད་དེ་ནོར་འཁྲུལ་ཆ་ཅེས་ཨིན་ནོག། བྷ་ར་ཏི་ཡ་ཇ་ན་ཏ་པར་ཊི་དབུ་སྐྱོང་ངི་ཚུལ་ལ་འཇམ་དབྱངས་ཚེ་རིང་རྣམ་རྒྱལ་ལ་ཏེ་བོའི་ཀ་རི་ཛར་ཝེ་ཤན་ཡོད་ཞུས་ཏེ་ངས་ཁོང་དབུ་སྐྱོང་ཚང་མ་བཞུགས་སའི་ཀ་ལག་མོ་ཅོས་ཏེ་ཞུས་པིན། གཅིག། གཉིས་པ་དང་པྲེས་ཀོན་ཕ་རེན་སི་ཀ་ང་ཏང་དབུ་སྐྱོང་རྩ་ཅན་གུན་ནེ་ཏེ་བོ་མོལ་ལ་མཛད་འདུག། པར་ཊི་ཚང་མའི་ཀོན་སརན་ཡོད་མོལ་འདུག། ཡང་པར་ཊི་གུན་ནེ་ཐོག་ག་ང་ཞུ་མི་ཤེས། བྷ་ར་ཏི་ཡ་ཇ་ན་ཏ་པར་ཊི་ཕྱོགས་ནེ་དང་པྲེས་ཀོན་ཕ་རེན་སི་ཀ་ང་ཞའི་ཀོན་སརན་མེད། ང་ཞ་ཏི་ཡང་མེ་རག། ང་ཞ་པྲེས་ཀོན་ཕ་རེན་སི་ཅོ་ཟེར་ཏེ་ཡང་ཏི་ཡང་མེ་རག། ཅོ་སེ་སྟིང་ནེ་ང་ཞ་ཁྲོ་ཞིག་ཡང་མ་ཡོངས། ཨིན་ནའང་ང་ཞ་ཁྲོ་མི་ཐེ་ཅེས་པའི་ཀ་ནེ་ང་ཞ་བདེན་པའི་མ་སྐྱོ་མོ་སོང་། ད་ཁོང་ལ་དགོན་ ཅིག་བཅོས་ན་དེ་ངེད་ཅག་སྐྱོད་ཅ་ན་ཁོང་ན་མཉམ་པོ་ཁོང་སྐུལ་མ་བཅོས་ན་ལེ་ང་ཏང་ད་ག་ཐུབ་ས་ན། ང་ཞེ་ཞབས་ཕྱི་མི་ཞུ་མ་ནེ་ཟེར་ཅེས་མ་ནོག། ལ་དྭགས་སི་ཡར་རྒྱས་སི་ཕི་ཡ་ལ་དྭགས་སི་གཅིག་སྒྲིལ་ལི་ཕི་ཡ་ལ་དྭགས་སི་མཐུན་འབྲེལ་ལི་ཕི་ཡ་རིན་པོ་ཆེ་བ་ཀུ་ལེ་ལྟ་བ་ག་ཟུག་ཞིག་ལ་དྭགས་ལ་སལ་ང་ཞ་དེ་བའི་ཀ་ནས་ཏེ་འགྲུལ་ཅེས་ཨིན་ནོག། ཨིན་ནའང་ག་ཏུས་པེ་ཀ་སུ་ཁྲིད་འདུག་ག་ཟུག་ཞིག་ག་འགྲུལ་འདུག་དེ་བོ་ང་ཞ་ཏན་ཏན་ལ་ལྟ་ཅེས་ཨིན། ཡོང་ཅེས་ཅན་ནི་འདེམས་སྐོས་མ་ཉེ་མོ་ནོག། ཀོང་རེས་པར་ཊི་པྲེ་སི་ཌེན་ཊ་ངན་ལ་ཁྲིད་ཨིན། ང་ཞ་རིན་མེད་ཅོས་སེ་རྒྱབ་བ་བོར་ཨིན། དེ་ནེ་དེ་སྟིང་མོ་ནེ་ཧོས་དོམ་ཆ་ཅིག་དང་ང་ཞ་སྐྱོད་ཟེར་ར་ན་ང་ཞ་དེ་བའི་ཀ་ཊིམ་འདུག་སེ་ཌིས་ཀས་ཅོ་ཅེས་ནོག། ཌི་ལི་བི་རེཊ་ཅོ་ཅེས་ཨིན་ནོག། མཉམ་པོ་འགྲུལ་དགོས་འདུག་མི་འདུག་དེ་བོ་ང་ཞ་པར་ཊི་ཞིག་གི་ཐག་གཅོད་བཏང་ཅེས་ཨིན་ནོག། མི་གཅིག་གཅིག་གི་སི་ཊེཊ་མེན་ཊ་བཏང་ཅེས་མ་ནོག། ཐུགས་རྗེ་ཆེ་ཇུ་ལེ།